ပကဖာဒုကနာတ်ကိုလီဆိုဆွီတောပဲဂလောဆဲအဆက်တို့တအဆက်ဘူတဒူလဲလွီဂလောဆဲအဆက်တို့တအဆက်ဘူတဒူလဲလွီမာတာဒီနေတော့သူမေငယ်ဆက်ထခူတော့ခရီတော့ခူနေတာအိုလဲထနေပဲခရီစင်တော့လေယွာအဆူထွဲနေတကေတာအိုဒါလဲထနေတကေတာအိုဒါလဲဟော်ခူကလဲတကေရေဒီသူတီဒေတော့သူတာတမှုအိုခူတူတော့ခရီလဲယွာအပူလို့ဒူခရီလဲအမေပတတမှုကိုဖလာဝဲတော့သူကိုဖလားခုစေကောတော့ဩလေတာလာကပေါ်ဘူးလောပမိကွာလီဆိုဆွီတဆိုင်နေပတိညာပါလောဆောပေါ်လူနောက်စားတာဝဲတူလို့ဒီဝဲတာဖာကလောဆေဖို့တေဖာဒီတို့ပကမေပွားတေဖာလေတာဥဒါလေထပတုတတဥဒါလည်းဟောခုတေအဝိနေပတိပါလည်းဟောတူလူပါရေဒီလေဒူးမေပတဥဒါလည်းကဆာယွာတော့ဒူးမေပအုံမူဒီကဆာယွာတာပါတာတော့ဒူးမေပအုံမူဂီလကဆာယွာအလကဘောကိုနေမုဒနီဖဲကဆာခရိအဝဲနောက်ဆာဒါဝဲဟဲကေတော့ဝဲတိဖာနီပကဒူနီပါစီကောတာလာတကပေါ်တာစူရီစူဝါခူဒခရီဒီခရီလာကပေါ်ဖလာဝဲတို့ဝဲတိဖာကော်ပူလာခရီတော့ကိုဆက်ထက်ကိုပါလောခရီလောငကလီဆောဆွီလီတာဝီတဆလပတာဝီဒူဟဲလောယလီတာဝီတဆိုင်နေလက်ရှိနေရေမေကွာယဖူးရက်နေတာဝီပဲပျော်နော်တော့ပမီတာပါယွာလောအဝဲတိတာဝီဝင်နေလားတော့အခေါ်တိူပတဝီတာဝီဒူအဟဲလောဒူအဟဲလောပတဝီဒီတော့တာအပျော်လောခေါ်လားဖုတာလဲဟဲဒီတော့ဖုတာတတဝီရှင်နော်လီဆိုစီဒီတာဝီဘူပါဖာဖုတာတတဝီမဆာကိဒူမီပဆိုးမှုကေအဖလလောတိတော့ဆဲတော့ဒူအဟဲလောနော်ဒူမီကဆာခရီဟဲလောကဆာခရီကပါဖူကေဝဲတာအတာလူတို့ပွေတို့နော်အတမ်လာပလဲတိဖာဝဲတိဖာတမီထဲဖုတာစီတိဖာဝကူဒီကူတော့လည်းဝကပဖူကြီးပါအခုတော့အလောလဲဝဲတိတဖာနေပကမာပါတိပါတာကေလေပထာမှုဘူးလေမူမူစာတညာရင်နော်ပမေကွာကေမူမူစာတညာရင်နေပဘာခူထာတော့မာဒာမူလဲနေပကမာဆုမနေမေဝရာဒါလဲအကောလောဒီတော့ရတဲ့ထောဘူးလောဝဲတိဖာလပူလမူပါလောတိဖာအခေကျူပလာလီနော်တော့တနီကျူတထော်ဒီပါဘာစာကိနေစာလဲခေနေပွဲပမူပါတိပါပါဘာယူပါဘောရလဲဖူတိဖာအေးနော်ဒီမှာရှေရဖူခွာလဲကျူဖလဲနော်ကမကနီမီကျူကိုဒီဟာနော်ဘကဘာပါအဖလဲဘူတော့တာကူတာကိုတာဝရပါယူပါဘောလဘိုင်ပပယူလဲပဖို့တိတဖာဓမ္မနေပါတကူပါကူတိပါကိုဒီလဲပါလော်ခီအမိကွာကေရောမူမူစာတညာရဲ့တိကောတောက်သားဓမ္မအတော့နေပကောကတဲ့နေပါစထရဂယ်လာနော်ပါခူရဲပါခူထဲတာနုလဲအတဲတပါရောခိနေဒီလဲတကူခါလီပဖို့တိတဖာကမနီတကူပါကူတိမနုလဲကျူဘလာဆက်ကတော်ဖို့နော်ပတ်သုမှုလဲပဖူးတိဖာကိုအူပြီးရောပါပသုမှုလဲပဖူးကျုကပလာလောနော်တခုကျုပလာခါနေနော်ပဖူးရှေကိုခလလောနော်ပကမမမမပသုမှုရောပခူကလေတော့ပဖူးတိဖာကမလူပါတာဒီနေ့စကိုပွဲတိဖာလဲမေပါပြောမှာပချီခူခခူတိဖာစကိုပသုမှုလောဟာပကပါပြောမှာတာဒီလေအခေနေတာဖြစ်အောင်မအောင်လဲပမာအောင်ညောနူသေးဖာနေအာတလေသရေပါလဲပါတော့ရှိဖူးခေါ်ဖူးကောပါအောပါကောနေပကပါခူးဒီလေပကပါမူးဒီလေဒီပဆိုးမှုကြနမူဆတ်ညိုက်ပဆိုးမှုကြ
แล้วปฏิบัติที่ที่ไปกอดไปบูดามาตาที่พันนี่มีเนาะปกป้าอูดีเลยที่ไปกอดไปปกป้าคลาสเฮาทอลเลที่กอกาปะซูมูจะดาမျိုးမျိုးလောတော့ปะซูมูတော့ปะคูแท้จักดาดูๆမျိုးမျိုးလောลีซอสวีกสาคริปาพลาบราเวเพปะตาอูลอนี่เนาะปะดูลောเนาะปะมีตาเมอูแลฮอกคูนี่ปะตาอูล่ะเลฮอกคูลောดอคินี่ยกวากีมูซาเนยีปะบาตุลอตุกเลเตฟาปะดูแลดาดุดาอย่างซะยซูมูบาเตฟาอีเนาะโอมาเกเปเลบายวะละตราทกาชีเนาะอเวอติอินอกซาลาเวโออูรอดาซีบิซีโพซีทอปเตกซาลาบายวะลอโอเตวราดากมาตะละคัสซูเมญาดูเปเตตบาวะนอปะตะกูกอจอบาเนาะเฟปูดาลอนิดูตะนาละกซายวาอูรอบาลอเนาะเลตะลอคีปะชีปะคอดามูดามูเกรอตะละปะตะซูมูละบาเนาะปะซูมูดาเฟปูลอนิอีกซายวาสปาลอบาลอก็มูกิเกดะปะกะมากิเดลอปะกะบากิเพเลตะบะเฮติกวาริเนาะเฟกะซายวาปาวาลอนิปะกูลอยอยินาหุดาเกมะนิดอยะตัปนิยะดาดาเลชเยอะนิเมียเลซออาบราฮาลอเนาะซออาบราอาบราฮาซูลีลีนิอะเวนิเมียปาดกะเลเอกะซายวาลอเลดาลอกะซายวาลอบาซานะกินิอะเวนอซานะเวจิกอกะซายวาเมอทวาทอเลบุดีสวยมิ้วติพาอကဘာလေဖလေကဘာအမှုဒီလေအဝဲတည်တင်ရပါ။မဆာလေကင်းဒီအဝဲအတာထွားထော်လဲမှုဒီဆွေမျိုးဦးနေလဲကစားရွာလား။လဲထွားထော်လဲကစားရွာ။နာကစားရွာလားလဲလို့။လဲထားလို့။အချီပါလဲအဝဲတော့ကစားတာဝဲစီကော့ကစားရွာဆွေလို့။တော့ပပိကွာကီအဝဲထွားတော်ကလားဒီအဖုတူဇော်လူစီကော့ပါထွေးလဲအခီလို့။တော့ပတိပါလဲအဝတိလဲ့တာလေပူနေတကောတခဲဦးထော်လဲအဝတိအဓုဖုထဖုအတာဖုတာလီစာဘူးကောဖုတိဖာဘလဲပေါ်ခိတိဖာနေတပါလောပါစပါနော်ဤလောတလောဤလောတလောသူကပမိကွာကေမူဆာနိယဓမ္မာတတိဖာစကောတိနေလောနော်ဝဲတိဖာပလက်ကုတလောမတ်ကုတလောနော်မဆာကိနေအစက်ကတော်ပါလဲတလောတတော်နေပတာမတ်ကုတေဖာတပါလောပါစတိဖာနော်ပပတပေါ်တပေါ်တော့ပကပဥလောဖတိဖာကဲထော်ဝဲမမိကွာကေစောစောလူတော့စောအဘရာအဝတိခိယနေမိပါတော့ဖုဒုဖတ်တီပါစာကိနေအဝတိနေလေအတဘအတမနေမာလောပါဤတတော်သားတော့အဝတိထွားတော့ဤတတော်လောပါစာနေကိနေခပလူလအဝတိအပလေပေါ်တိဖာလောဘာလောပိုထွဲခိတိဖာတော့ဒါခိဖူးပစနေတို့တော့ဒါခုတာဖို့လောနော်အဥတော့ဒါဤလူစုကိလူတော့အဝတိပါလောဖတော့ဖနေနေပတိပါလေဖုဒုခွာစွာစွာလူဒုဖတိတေကေကွာခုတဲ့ငကလေဖလက်ခေါ်လဲနမိလေလဲဖိတ်ခေါ်နေရဲ့ကလေလဲဖိတ်ခေါ်နော်စောစီပါပလာဝရာစွာလူခုထဲဝဲတာဒါလော်လေအလာဟီနော်စောဒါလော်လေအာနနကွာဘခနေဒါတူအပလာလော်နေဂီဝဲတော့ဒါလော်လေဂီဝဲစောလူခုထဲတော့စောလူတော့ရှိဖူးခေါ်ဖို့ဒီကထွားတော်လောမဆာကိနေပမိကွာကေဇော်လူဒါထွားတော်နေလက်ကိတဲ့နေပတိပါဒါလော်လဲဝတိလေဒီဖာနေအေးဘွာဘွာဥဘွာစုတိဒီဖာနေအေးဖော်ဝတိတော့မာအမနာဝတိတော့အဖတိပါလဲမဆကိတော်တော်ဘလို့တော့တကတိကပမိကွာကေဇော်လူကိနေနော်ဖဲအဝဲဥဒါစုတာအလောနော်ဝေစတူတော့ကမူရာဖနေနေဘွာကညောတိဒီဖာအဲ့တော်ဒူးဒါလဲကစားယွာကွာတော့ကစားယွာမစညောဝဲအဝဲစလို့တော့ရှိဖို့ခေါ်ဖို့ဒုဗုဒ္ဓဘုဒ္ဓကစားရမှာဘူးခဲ့လို့ဘာသာကြီးခေါ်ဖို့လဲအမားနေအတာတဆေးဒီမှာလဲအတာဥဒါစုအလောနော်ဒီလေကစားရတဲ့တပါခွာစုလောက်ခီးဒီမေအဝဲတဆေးဒါဒီလေဟိုတဲ့ပါလို့ခွာထော်လဲအလောက်ခီးတော့ကဲထော်ဝဲတာဣတာအထုတိဖာနေပတိပါတော့ပဖပါစီခေါ်နေလို့ဘုရားပမေးကွာကေတာကြီးတေတဖိုင်နေနော်လူမစားတညာရင်နေဝေပူဒါဆုတာအလောတော့ပဒါသစေတိတဖာနေအလောနေနော်ပနော်ခုဝဲတော့ပတဝဲခုတော့မူမစားတင်ရည်လူလီဆိုစရီလက်ဖတ်တင်ရည်နေတေဝဒါတဥဒါလဲဟောခုဒီကဘာတဥဒါလဲသာခုတော့ရဖတ်တာကြီးပြီးတော့ရဆိုးမှုမူမစားတင်ရည်မေရောလောနော်ပမေးဆိုးမှုလဲပရှိအာနော်ပမေးတလေတလောက်တပူပူတော့
ตอนนี้สมุกี้ยี่สิบผู้ครอบผู้อุดิเล่หรอกที่มีออดิเล่ออดิเล่เนาะมาดิเล่เนาะแล้วเปลี่ยนตาหรอไม่มีตาแล้วมือบาดทางกินนี่ปัตตานี่มีอุดาแล้วเป็นสีหรอกที่เราเนี่ยมาดิเล่นี่ผู้อุดาหรอกมีมือเท่าไหร่บาดทางกินนี่แล้วปัตตาอุดาหรอกนี่ปัตตากี่ดูเอ็นนี่เนาะเนาะปัตตานี่มีอุดาแล้วดาทุดาโตเนาะประมาณหูดาทุดาโตนี่เลยประมาณเลนี่เลยเราเนี่ยmaybe ตาพี่ออกมาไม่ได้บาลาวาสันนี่ทำไมกี่เล็บบ่เนาะนี่นี่ตัวเราไม่มีบากูบากอเทตากูบากูตีก็เนาะประกอบเฮียบุยเล่ตากูบากูตีก็หรอประกอบเฮียตาลูบุยตาเสกโตเล่ประตากูบากูตีก็หรอเนาะยินดีสันได้เวทยึดทอดกิจูတော့လညာမိထော်ကျွန်းနေဦးတာပလဲပွေဘောပင်ဖို့တပူခေတံဘူးတပူလက်ဝီလောအခိပကထော်ကျူးနော်လက်ကျူးပတထော်ပါวะဘာသူးဇူးနော်အာလက် first time ရသူးရကွန်ပျူတာတပလက်နေမေဦးတဟဲအစ်စ်တပြေပါအမပွေတော့ကွန်ပျူတာအစောတပလက်လောပေးကွန်ပျူတာနေလီနော်ယိုဒါဆုတာလောနေ wifi တနေပါနော်တော်တော်ပါวีดีตาติฟานี่ไอ้กว่าคิดต่อเตตอดอกนี่แลแลวีกลาเยกลาฮะเนาะเนาะ Wi-Fi ดูโอลีเมลีเนาะคอมพิวเตอร์น่ะเกแล็ปท็อปโอเรมิวเทนะตุนี่บาซากินนี่มิวอ่ะแลตะแฮพายิรอบาแลคีบุยกาลีแบตเตอรี่ดิสเพลย์เนาะเลกาลีเนาะเนาะยะทียะซูดามเลอ๋อยะตะลอยะตะลอดากุบากุเตยเนาะยะตะลอดากุบากุเตยคือตาดอนี่ตัวเอกมานี่ดากุบากุติก็นี่เอกบาฮีลาหรอเอกบาฮีดาปุยหรอเนาะโหตารอปฏิบาอมุกเตปฏิญญามาหรอเวมุมสาติญาณนี่ปะตะลอดากุบากุติมิสีดูปะเหบาดาอปุยสีหรอปะมีตะลอดากุบาติมีอาดุปะปะเหอะอวะดินี่ตะมีแท้แล้วดาคลูซีบาแล้วดาเซกดอสิก็ปะปะฮีหรอเนาะซาหรอเลวอดูแลฮะပါစီနောကနာနော်တော့မိဝီလေးပါမာလီအေပစပပဟီဒါဆက်တော့ပပဟီပဒါခဲလေလေပဒါသဆေးတီဖာပဒါမူနီကဲတော်သတီဖာဘူးနော်အခုတော့လီဆောဆွီလေမကန်ချက်တူလာဘူမစာနီယာရဲ့ပွဲတီဖာဘာဟော်ခုဖူးတီဖာနော်ပသဆေးလာလေဟော်ခုဒါကူပါကူတီလောတော့ဘာတတိမူဒနီလေပမေတူလန်နီပဒါကူပါကူတီတီဖိုင်နီဘသူရောအမေကနေလာပါเนาะတော့ပဒါထုတာတော့လဲပခူးတီတဖာနေမူတ္တိနီနေပမေတို့လဲနေတမေအဘလူကိုစီကောအခုတော့ပဖလီဆောဆွီတဆဲလောဤတော့တို့လို့ပါเนาะစောပေါ်လူတို့လို့ပါလောပကမာသဥတာလဲထတော့ပကမာသဥပဘာသဥလဲဟောက်ခုပါပဘာသဥတာလဲကစားရွာလောအခုတော့ယေရှုမူတော်ကြီးမူမူစားတညာကြီးနေเนาะအလောလပကပါဆုမူကြီးဒါမျိုးလဲမိပုံမူမိပမေဘွားဟောက်ခုပုပကလက်ဆာအမူဒီတော့ဟောက်ခုဤပကိုအမူမှာမူမူခုခုရောကပါလောပါဆောက်ကောနေပခူးဒါကူပါကူတိပခူးဒါထုဒါတော်သူနေဒီတော့မူမစာတရားဤပွဲပတသမူလူတို့ဘွေတို့လဲကစားခရိဟေဘွားဝေးနေပကဒုနေပါကေဒါမူထုယတော့ပကဒုနေပါကေဒါဆူဆူဝါဒါလာတကပေါ်လဲကစားရွာကောနေนี่กษัตริย์ว่าตีหลอปาหลอบัวดอกบวยเกบัวแล้วตุยซอสุยอูดออดาตูตุนี่ตะเมมีบาเตผาแล้วอมูมาแล้วบวยเกกษัตริย์ว่าอดาตูติผานี่ยนาตะบัวแล้วเลฮอกคุยมีเลปะตะตะมูตะสูตะกว่ามีนี่นะกษัตริย์คริอเวอูเดตะแล้วปะกะดุนี่บาเกดาวกีขอกีดามูดาคูหลอนะกุตะดอเปดุเฮกีเฮบาหลอตะกุปตะดอเปดุซุมุตะกุนะนี่นะมูมิซานียายนี่ပကဆုမူကြီးဒါလေပတာဟောနော်ပကဆုမူဒါလေထာနော်လေဟောခုပတာကူတာဟောဒီဖာနေအပကမာစတာလောတစောတစောနော်ပကမာချက်ချင်းတမိကညောပါနော်ပကမာဥမူပကဆုမူဒီနော်ခုတာတော့နော်ရေတို့ဟိဟိဘာလေပကဟောခုဒါခုပတာခုဒီပါလေပကမာစတာလောတစောမာတစောတော့ပကမာအာထောကြီးပတာခုကစားရွာတော့ပကပါကြီးပတာလေထမိစောပေါ်လူနောကစားတာဝဲပ
เอาไว้ดูมีทีเวลากระสับกระส่ายมีดาวกีขอกีกระสับตบลูกคนนี้เอาไว้ปาพลาเราเยอะพอเตะเราเยอะขึ้นตบลูกสุดดามันเนาะพอเตะเราเอาไว้พอเตะเนี่ยมีดากระสับครีเนาะก็ดูแลกระสับครีก่อนนี่เนาะนี่นี่ดูเวทีพาร์ลเมียร์พูดอะไรที่พาร์ลก็ประมาณตีนี้พอมูลค่าคุกเลยพอพอเตะที่พาร์ลนี่เออโอเวลอภาษากินีพอพอเตะเลยคิดเดียวนี่ก็มีดาบอกว่ากิสุกระสับครีโอเลยดามันเนอบุนีล้อนคุณตาโดดีดีนี่ไอ้สอบปลุกเหวี่ยมาตุสักตัวแล้วเป็นไม่มีปฏิภาณแล้วเต้าดันเลยท่าโดเวทีดาสุกิสุว่าพอเตลเลยท่าดีพันนี้แล้วก็ดูบ่าวเลยก็ใส่ว่าอับลูปูอัตตาเอตากุยอัตตาอุกิโคกิพันนี้ล้อน